अच्छा कौन करुच मला मु पूरा सोईची शोच खट तले शोच ना खट उपरे शोच नाही नाही तलप उपरे भारी मजा लगुथिबा अच्छा कौन पिंधिच ए मां नाइटी नाइटी ढिला थिला टाइटी मला गरम होउथिला तो सेति पे टिके ढिल्ला रखिची देखि कि ए गहली भितर चिट्टी छाप नहले बैंक पई जीवो जहा हो थोड़ा सुविधा हबा जीबी नाही नाही मु टिके औषध अछि ओ कुकुर धड़ा चकुड़ देई जाऊ ना ना से कथाटा तुमको कहि हबनी ओ तम जियो बांती करती बोधे आऊ हां जम्मा बंद होउनी ताहले कोन नउची चुंटा मारी देबा मला सेटा कोन ताको मानिबो नहले आम गा नुआ साई विद्या मिस्त्री कई सिमनदी करे नेसी देबा मला तमे थाउ थाउ आउ किए कई आसी बोली बाबा ताहले जीबी नाही नाही रुह मते आउ जणे किए कल्लाणी तते ए टाइम रे आउ किए करूतिलो हेटी मु रहूची मा हल्लेली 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 इलो मु 17 मिनिट का हल्लेली तू थरे भी उठे पारुनो मला मते परा आउ जणे करूथिले इलो ए टाइम रे कोन नडुप कालिया करूथिले किलो नाही मो फोन न मु जाउची मेला रखिथिबो नाही नाही आज हबनी की हाटक बंद अछि इस मु भिडी टाणी खोली देबिनी नाही नाही ढळी जीवो आलो ढाळिलो ढाळिलो आज किंतु बंधवाड़ मानिबिनी चढ़ी जीवे मते जा लागुची तमे पूरा भोकिला अछ भोकिला कौन लो इच्छा होची एठिया का काची ओ हे ओला मोर को औषध तू ताळु छुआ नहीं आज गरम हेजी जहा हब चकली चकली लो चकली ये सळा हे सळा मो गुहार तो सब दिन संड पथिए हेले छुआ पेदा हुनी काई हैं चकली लो ये सळा एजी पापा डाकिलनी तम दीटा को जदी एडी मो संगे देखिबे ना एकटा को कुकुड़ा मोल्ला भले मोड़ी करी तरकारी करी खाई देबे हाटा करी शेयर को नहीं तो कोडी कोडी लुच्ची जाओ हे ओडी लुच्ची मु तो फ्रॉग तो सेठी बसे ना ई सेडा पसुबु से मुतुरा गंदरे सेंसला जाईतुबु चा के गा तुने कहि दिबा हेलो मोर चंद्र बदनी घंटा हला एमती मूत लगे थोड़ा कौटी मूर्ति भी मुझे जानी पारनी मु देखिली थोड़ा बाहर जो मूर्तिया को गली थोड़ा लिखाई ये परिस्रा करवा मना मो कुकुर मुतुची इवे थोड़ा हे तमें थोड़ा एमती स्वच्छ भारत मिशन कर थोड़ा बाहर मुतबनी थोड़ा बाहर मुतबनी कौन घरे मुतबे भाई हेडी बापा तमे आज फुल निसारे अछो तमे तो एका धर के 4 लीटर ढालुछ तमे जदी घरे 4 लीटर ढालिबो बन्या हे जीवो ओहो मां से कथा कोना माड़ी बसी की 4 घंटा हला धरची मु संभाड़ी पारनु मु एइठे मुति देबी पापा एटा घर जमा 4 लीटर ढालनी ए मां बाथरूम पाड़े गला बाथरूम को अछि
ଏଇଟା ବାପା ସିଆଡେ କୁଆଡେ ଯାଉଛ? ସେଇଟା ପୁରା ଗାଧୁଆ ଘର, ସେଇଠି କଣ ମୁତନ୍ତି? ଛଳା ପ୍ରଜାତି ଟୋକି କହିଲା ଗାଧୁଆ ଘରେ ମୁତନ୍ତିନି। ଯେ ଗାଧୁଆ ଘରେ ମୁତିବିନି ଆଉ କଣ ରୋଷେଇ ଘରେ ମୁତିବି? ଜମା ବାଧା ଦେନା, ଛଳା ବାଧା ଦେବ ତ ପାଟିରେ ମୁତି ଦେବି। ବାପା ବାପା ଗଲା ଆଜି ସବୁ ସରିଗଲା। ଗୋଡ଼ ହାତ ଫରକ ବିନ୍ଧିଲାଣି, ଚାଲୁ ମୋର ଟିକେ ଚିପି ଦବୁ। କୋଉଟା? ଚାଲ ଗୋଡ଼ ଗୋଡ଼ ଟିକେ ଚିପି ଦବୁ, ଆଉ ସମ୍ଭାଳି ପାରୁନି। ହେଇଟି ବାପା ତମ ଧୁତି ସାରା କଣ ମୁତି ଦେଇଛ ନା କଣ? ଏମିତି କଣ ମୁତୁରା ମୁତୁରା ଗନ୍ଧ ହଉଛି? ସେଇଟା 380 ଟଙ୍କା ଦେଇଛି। ଏ ସେ ସେଣ୍ଟ ଟା ମୁକ୍ତ ବାଟେ ବାହାରି ପଇଲା। ଆଉ ଟିକେ ଉପରକୁ ଲୋ ମା, ଆଉ ଟିକେ ଉପରକୁ। ଯାହଉ ବୁଢା ଏତେ ବେଳକୁ ଶୋଇଲା, ସକାଳକୁ ଉଠିବ। ଏଥର ତ ଖାଲି ଠିଆ ପାଲ। ସତରେ ଲୋ ଚଗଲି, ହଁ ତୋ କଣ? ବୋପାଟା ଭାରି ଭଲ ଲୋକ। କାଇଁ କଣ ଲାଗେ? କାଇଁ କଣ ହେଲା କି? ବଜାରରୁ କୋଲ୍ଡ ଡ୍ରିଙ୍କସ ଆଣିଥିଲା, ମୋ ପାଟି ଭିତରେ ପୁରେଇ ଦେଲା, ଅଧା ଢାଳି ଦେଲା। ଏତେ ଗରମ ଲାଗିଲା କାହିଁକି? ଶ୍ୱଶୁର ଦଉଛନ୍ତି ବୋଲି ସମ୍ମାନ ସହକାରେ ପିଇଦେଲି, ହେଲେ ମୋ ଦିବ ଫାଟେ ଖାଇଗଲା। ମୁଁ କଣ ଛାଡ଼ିଛି? ମତେ ପ୍ରବଳ ଶୋଷ ହଉଥିଲା, ଶୋଷ ବି କଳେ ପାଟିରେ ପୁରେଇ ଦେଲି। ଶଳା ସେଇ କୋଉ ବ୍ରାଣ୍ଡର କେଜାଣି ପ୍ରବଳ ଖାରିଆ। ସେଇଟା କୋଲ୍ଡ ଡ୍ରିଙ୍କସ ନୁହଁ, ଆଉ ସେଇଟା ପୁରା ମୋ ବାପା ସି କରୁଥିଲେ। ତାମାନେ ତୋ ବାପାର ମୂତ୍ରାଶୟ ଆମ ପାଟିରେ। ଆଜି ମୋ ଝିଅ କଥା ମୋର ଭାରି ମନେ ପଡୁଛି, ମୋ ମୀରା କଥା ବହୁତ ମନେ ପଡୁଛି। ମନା କରୁଥିଲି ଝିଅଟିକୁ ସେଠିକି ଯା ନା, ଆଲୋ ମା ତୋ ଶାଶୁ ଘର ତୁ ଚଳିପାରିବୁନି। ଝିଅଟିର କାଜି ମୁଁ ମୋ ଶାଶୁ ଘରକୁ ଯିବି, ମୋ ଶାଶୁ ବହୁତ ଭଲ ଲୋକ, ତା ବିନା ମୁଁ ରହିପାରିବି ନାହିଁ। ଆଲୋ ମୁଁ ମାନୁଛି ତୋ ଶାଶୁ ସିନା ଦେବୀ ଭଳିଆ ଲୋକ, ହେଲେ ତୋ ଶ୍ୱଶୁର ସ୍ୱାମୀଟା ପରେ ଦିଟା ରାକ୍ଷସ। ଦେବତା ବୋଲି ଭାବିକି ଝିଅଟିକୁ ଦେଇଥିଲି ମୋର, କିନ୍ତୁ ମୋ ଝିଅ ଗୋଟେ ରାକ୍ଷସ ହାବୁଡ଼େ ପଡ଼ିଗଲା। ହେ ଭାଗବତ ଗୋସାଇଁ, ତମେ ମୋ ଝିଅକୁ ରକ୍ଷା କର ଠାକୁର, ତମେ ମୋ ଝିଅକୁ ରକ୍ଷା କର। ଆରେ ନା ତତେ ମୁଁ କେତେ ଥର ମନା କରିଛି ମତେ ଓଳିକି ହବୁନୁ, ଅଙ୍ଗ ଭଳିଆ ବ୍ୟବହାର କରିବୁ। ଆଜ୍ଞା ଯାହାହେଲେ ବି ଆପଣ ଜାତି ଶ୍ରେଷ୍ଠ ବ୍ରାହ୍ମଣ, ଜାତି ଶ୍ରେଷ୍ଠ ମୁଁ ଅଜାତୀୟ ଅଛୁଆଁ ମଣିଷ। ହଉ ଯଦି ମୁଁ ଜାତି ଶ୍ରେଷ୍ଠ, ତେବେ ମୋ ଝିଅକୁ ତୋ ପୁଅ ସାଙ୍ଗରେ ବାହା ଦେବା ପାଇଁ କଥା ଦଉଥିଲି କେମିତି? ଆଜ୍ଞା ଶୁଣ ଦିନା, ଯେତେ ଦିନ ପର୍ଯ୍ୟନ୍ତ ସମାଜରେ କେଶ ବଡ଼ ପଣ୍ଡା ଭଳିଆ ଦୁରାଚାରୀ ବ୍ରାହ୍ମଣ ମାନେ ଥିବେ, ସେତେ ଦିନ ପର୍ଯ୍ୟନ୍ତ ସମାଜରେ ଜାତି ପ୍ରଥା ଚାଲିଥିବ। ଆଉ ଯେବେ ପରମବ୍ରହ୍ମ ଜଗନ୍ନାଥ କଳ୍କି ଅବତାର ଧାରଣ କରି 12 ହାତ ଖଣ୍ଡା ଧରି ଏଇ ବ୍ରାହ୍ମଣ ମାନଙ୍କୁ ଶାସନ ସଂହାର କରିବେ, ତେବେ ଯାଇକି ଏଠୁ ଜାତି ପ୍ରଥା ଲୋପ ପାଇବ। ହଉ ଛାଡ଼ ସେ କଥା, କୁଆଡ଼େ ଆସିଥିଲୁ? ଆଜ୍ଞା କାଲି କୋର୍ଟରେ ମୋ ନାତୁଣୀର କେସ୍ର ବିଚାର ହବ। ମୀରାମା ଏ କେସ୍ର ପ୍ରଥମ ସାକ୍ଷୀ, ଆଉ ତମ ଜ୍ୱାଇଁ ମୋ ନାତୁଣୀକି ଦୁଷ୍କର୍ମ କରି ମର୍ଡର କରିଦେଇଛି। ହେଲେ ମୋ ନାତୁଣୀକି କ'ଣ ନ୍ୟାୟ ମିଳିବନି? ଦେଖ ଦିନା, ତୁ ବିକଳ ହଉଛୁ ଯେ ତୋ ନାତୁଣୀ କେମିତି ନ୍ୟାୟ ପାଇବ? ଆରେ ମୀରା ବି ମଧ୍ୟ ମୋର ଗୋଟେ ଝିଅ, ସିଏ କ'ଣ ହାତରୁ ଶଙ୍ଖା ଭାଙ୍ଗି ମଥାରୁ ସିନ୍ଦୁର ପୋଛି କୋର୍ଟରେ ତା ସ୍ୱାମୀ ବିରୋଧରେ ସାକ୍ଷୀ ଦେବ ଯେ ମୋ ସ୍ୱାମୀ ନନ୍ଦଲାଲା ମଦ ନିଶାରେ ଚୈତା ଗୋଚ୍ଛାଇତର ଝିଅ ଦେବୀକୁ ଦୁଷ୍କର୍ମ କରି ମାରି ଦେଇଛି, ତାକୁ ଫାଶୀ ଦେଇଦିଅ, ଧର୍ମବତାର ତାକୁ ଫାଶୀ ଦେଇଦିଅ। ଆଜ୍ଞା ଏ ଦିନା, ଆରେ ସିଏ ମୋରି ଝିଅ, ମୋ ରକ୍ତରୁ ସୃଷ୍ଟି, ମରିଯିବ ପଛେ କେବେ ମିଛ କହିବନି।
ଶୁଣ ଦିନା ଆଜ୍ଞା। ଆରେ ମୁଁ ଯାହା କହିଲି ମୋ ଝିଅ ଠିକ୍ କୋର୍ଟରେ ସେଇ କଥା ହିଁ କହିବ। ଯଦି ଏ ଦୁନିଆରେ ସତ୍ୟ ଧର୍ମ ନ୍ୟାୟ ଥାଏ ଆଜ୍ଞା ଆଉ ଜଗନ୍ନାଥ ଯଦି ଧର୍ମ ନୀତି ଧରି ବସିଥାନ୍ତି ତୋ ନାତୁଣୀକୁ ନିଶ୍ଚୟ ନ୍ୟାୟ ମିଳିବ। ଆଜ୍ଞା ତୁ କେବଳ କୋର୍ଟର ବିଚାରକୁ ଅପେକ୍ଷା କରିଥା।